တရားအာယုယူနာယူကြတာပေါ့ယနေ့သာသနာတော်နှစ်မြတ်ဗုဒ္ဓအလွန်သာသနာတော်နှစ်2558မြတ်ဗုဒ္ဓအမွန်သာသနာတော်နှစ်2603ခောဇာ3389ခုကဆုံလာဆန်း10ရက်ခရစ်နှစ်2015ခုနှစ်ဧပြီလ29ရက်တနင်္လာနေ့ရန်ကုန်တိုင်းဒေသကြီးစမ်းချောင်းမြို့နယ်အောင်ချမ်းသာရက်ွက်တိဒီမင်္ဂလာလန်းကံမြင့်ကျောင်းတိုက်ဓမ္မရုံတော်ကြီးမှာတရားဝဲပေါင်း2294ကျိန်မြောက်စီရင်ကျင့်ပါတဲ့ဧတရဘွဲ့ကံစုရုပံတို့ဤဓမ္မကုံပြဘဝပတိတရားတော်ဒုတိယနေ့ညယနေ့တရားပွဲမတည်လူရှင်တန်ရာဆက်ဆက်ကတော်ဆက်ခဲ့ဘူးတဲ့မိဘဘိုးဘွားဆွေမျိုးများနှင့်ဥတင်ဆိုတို့အားရည်စူး၍ဒေါ်လာခင်နဲ့သာသမီမြေမိသားစုကိုကျော်တင်ဆေးဆိုင်မင်္ဂလာစေဒီနေ့ဒုတိယညဘယ်နှညမြောက်လဲဒုတိယညာအဲ့တော့တန်ဃာတော်ရင်နဲ့ဆက်တဲ့ဧတပွဲတွေကိုဥစွာပထမတင်ပြနေတာဖြစ်ချင်းကြောင့်တန်ဃာဂုံတော်လေးပူဇော်ပါမယ်အားလုံးအာယုံပြုထားတာပေါ့တန်ဃောသောပတိပန်သောစစီရန်သာပေတိသာသနံတန်ဃောသောပတိပန်သောစစီရန်သာပေတိသာသနံဓမ္မံဒီပေတိလောကသမင်အဟောတံဂတတုထုတာတံဂောဂရီကိုတော်ညောသိခါတော်အကျင့်တရားဖြင့်မြင်မအခြင်းပေါ်တံဃာတော်သည်သောပတိပန်သောစကိလေသာကင်းစိတ်တန့်ရှင်၍ဖြောင်စင်းတိမတ်အကျင့်မြတ်ကိုမပြတ်ယူသည်ကောင်းမွန်စွာကျင့်သုံးတတ်ပါ၏တံဃောပရိယပฏิပတ်ကျင့်တဲ့ရဖြင့်မြင့်မြတ်ထင်ပေါ်တံဃာတော်သည်သာသနာမကင်ရှစ်တံအခြေခံသည့်ပြိုင်သာမပေါ်မြတ်ဗုဒ္ဓသာသနာတော်ကိုစိရန်ထာပိတိရှင်တော်ဖရာမရှိညာလေရှိလျာကာလမညှိုးရအောင်နေညာဖြန့်ဝေတည်ထွန်းစေတော်မူပါ၏။တန်ကိုစပိပို့ချဓမ္မဖြန့်ဝေစိတ်နေတန်ရှင်းကုန်နှံ့သင်းသည့်တည်င်းထင်ပေါ်တန်ဃာတော်သည်လောကသမိန်လောဘဒေါသမောဟတောင်ညံအမောင်လွှမ်း၍ဝယံပရလွန်စွာပျက်စီးဤလောကကြီးရဲ၌ဓမ္မံအမမကျဲအမှန်လိုက်ဖို့အမိုက်ပျက်စီးသူတော်ကောင်းတရားတည်ဟူသောစီမီတော်ကြီးကိုဒီပေတိလန်းဆိုလန်းမှကျင်ရှောင်ရှား၍တရားနှင့်မွေလျောလန်းမတော်သို့ရွှင်ပြောအားရရှောက်လန်းကြဖို့နေညာနှိုးသောထွန်းပြတော်မူပါ၏တံဃာတာရှိပါရိယမြတ်တံဃာနှင့်ယခုအခါလက်ရှိသမှုတိထေကျော်မြတ်တံဃာတော်ဤသောဒုတာတရာမြူကြွဖူးမွားထူလာအံ့ဝဲဂုံအသွဲသွဲသည်အဟောသာသနာတော်တီချောင်းအရှိကောင်းမို့နေထောင်အာယံလက်ယုံတန်၍ရှင်းမွန်းစပွဲအောအံ့ဩဝဲဖြစ်ပါပေတတိသံဃာဂုံတော်ဘယ်နှပါရှိလဲ9ပါးရှိတယ်သံဃာဂုံတော်9ပါးရဲ့လိုရင်းအနှစ်ချုပ်ကလေးကတော့ဥစွာပထမဖြစ်တဲ့သုတ်ပတိပန်နောတဲ့ဘာဂုံတော်လဲသုတ်ပတိပန်နောအေးအကျင့်ကောင်းတဲ့ပြည့်စုံတဲ့ဂုံအခုဧတရဘွဲ့ကံသုရုပံအရှင်မြတ်ဒီအကြောင်းမိမိတို့သိရတယ်ပြောရရင်တော့အဲ့ဒီသုတ်ပတိပန္နာဂုံပြည်စုံနဲ့အရှင်မြတ်တည်းအကြောင်းသိရတော့ပူဇော်တာကတော့ဣတိပွဲခံလို့ဒီလိုပြောတော်လဲပဲနောက်နားမှာလာတဲ့ဓမ္မဂုံပြဒီစကားလေးပါတဲ့အတွက်ဓမ္မရဲ့ဂုံတော်တွေရောပူဇော်ရမရဘူးလားတက္ကသိုလ်ဓမ္မနဲ့အညီကျင့်ကြံတော်မူကြတဲ့သံဃာတော်များသောတန်ဃာတော်များရဲ့သုတ်ပတိပံဆိုတဲ့
တန်ခခုံတော်တွေကိုပူဇော်ရမရဘူးလားမရပါဘူးဗျာဒီဧတရဘွဲတွေကိုချင်းမြေနာကဘသူကချင်းမြေနာလဲဆိုရင်ဘုရားရှင်ကချင်းမြေနာဘသူကချင်းမြေနာလဲဘုရားရှင်ကချင်းမြေနာဒီတော့မိမိတို့ရဲ့တရားပွဲဒီယရနာ၃ပါးပူဇော်တဲ့ပွဲပါပဲဗျာဘာကိုပူဇော်တာလဲတရားပွဲပူဇော်တာဗျာဒါကြောင့်မလို့မိမိတို့ရဲ့ဟောဒီတရားဟောသူနာသူတို့ရဲ့တဏ္ဍာမှာ ဒီတရားတော်ဒီဟောကြားနာကြားစင်ရင်ကြားပွားများကြားတယ်ဆိုတာယရနာ၃ပါးကိုနှလုံးသားထဲထားတာတဲ့ယရနာ၃ပါးကိုပဲထည့်တာအေးယရနာ၃ပါးနှလုံးသားထဲထည့်ထားတာအဲ့တော့အခုဒီနေ့အရှင်မြတ်ကြီးတွေအလှည့်ကြားရောက်ရှိလာတဲ့ပူဇော်ရမယ့်အရှင်မြတ်ကဘုသူပါလဲအရှင်သာရိပုတ္တရာ ပဲရှင်မြတ်ပါလေရှင်မြတ်ပါဘုရားအဲမနေ့ရုံးကဒီကြိုတင်ပြီးတော့ဣတရဘွဲကံယဟန္တာအရှင်မြတ်ဒီစာမျက်နှာ၃၅မှာမနေ့ရကြိုတင်အသိပေးဝေငှထားပါတယ်ဒုတိယမြောက်အရှင်မြတ်ကဘုသူပါလေအရှင်သာရိပုတ္တရာအဲ့တော့အရှင်သာရိပုတ္တရာကိုဦးဇင်းတို့ဒီနေ့ တရားထဲနဲ့ပြည့်ကြည်ညိုရပါလိမ့်မယ်အရှင်မာမောက္ကလန်နဲ့အရှင်မာကတ္တပါကိုတော့မနေ့ပြန်မှတွဲပြီးတော့ကြည်ညိုဖို့အားပြုထားတယ်ဣတရေကံဘေကွေမမသာဝကနံမဟာပညာနံဣတရေကံဘေကွေမမသာဝကနံဘေကုနံမဟာပညာနံယတိတံသာရိပုတ္တောဘေကွေပိသလိဝါ မမငါဖျားဤသာဝကနံစကားကိုလိုက်နာနားထောင်ကြကုန်သောသာဝကနံတပိသာဖြစ်ကြကုန်သောမဟာပညာနံအတိညာပညာကြီးမားကြကုန်သောဘိက္ခုနံယံတော်တို့တွင်ယတိတံရောယံသာရိပုတ္တောအရှင်သာရိပုတ္တရာမိတဲ့မထေရောသည်အတ္တိရှိပါ၏။သောအယံသာရိပုတ္တောထိုအရှင်သာရိပုတ္တရာခေါ်တဲ့မထေရောသည် မမငါဖျားဤသာဝကနံစကားကိုလိုက်နာနားထောင်ကြကုန်သောသာဝကနံတပိသာဖြစ်ကြကုန်သောမဟာပညာနံညပညာကြီးမားကြကုန်သောဘိက္ခုနံယံတော်တို့တွင်ဘိက္ခုနံယံတော်တို့ထက်အကံအေကောအမြတ်ဆုံးအသာဆုံးစင်စစ်ဤကံမင်းဖြစ်ပါ၏ဤသို့အာယတမနံသာရိပုတ္တထေရအရှင်သာရိပုတ္တရာခေါ်တဲ့မထေရောကို မဟာပညာဧတတကထာနီအတိညာပညာကြီးမားတဲ့ဧတတအရာထု၌ဘဂဝတာမြတ်ဘဂဝါဖျားရှင်သည်တပေတိကောင်းစွာမသွေထားရှိတော်မူခဲ့ပါပေတည်းမဟာပညာဧတတစာနဲ့ပြောပါဦး အရထဲမှာအလွယ်ပြောတာကတော့အရှင်သာတိဗုဒ္ဓသည်ညာအကြီးဆုံးလို့အလွယ်ပြောပါတယ်။စာနဲ့ပြောရင်မဟာပညာဣတတဲ့ပါပဲလေ။မဟာပညာဣတတဲ့ပါ။အဲ့တော့ဦးဇင်းတို့ဣတတဲ့ဝတ္ထုတွေကိုကြည့်တဲ့အခါမှာမနည်းရုံးကပြောခဲ့သလိုပဲအကြောင်း၄ခုအကြောင်း၄ခုဆိုတာရှေးစုတောင်းမှန်လား။ ရှေးစုတောင်းကိုလည်းပါမယ်။နောက်ဒီဘဝရှင်ဟန်းဖြစ်တဲ့အကြောင်း။နောက်တတိယကတော့ဖြင့်တရားဒူရဖို့ရကြောင်း။နောက်ဆုံးကတော့ဖြင့်ဧတတဲ့ဘွယ်အကြောင်းအားလုံးပဲနဲ့ချက်လေ။၄ချက်ကိုတင်ပြဖို့မနေ့ကပြောခဲ့တယ်။အဲ့ဒီအတိုင်းပဲဦးဇင်းတို့ခုသွားတာပါပဲ။အဲ့ဒီမှာတစ်ခုဘာရှိနေသေးတယ်ဆိုရင်ဦးဇင်းကတနေ့ကဦးဇင်းတို့ဒီတရားနာပရိသတ်ထဲက လာတဲ့ယန္နာပရိသတ်တူကိုမေးတယ်။ဓမ္မကြီးတို့ဣတတဘွဲတွေအကြောင်းဘယ်လောက်သိတုံးဆိုတော့အင်းတာမန်လောက်ပဲသိတယ်လို့သူတို့ကသူတို့ပြောတယ်။တာမန်လောက်ပဲသိတယ်။အရှင်သာရိပုတ္တာဆိုရင်ဒါပါဣတတဲ့လေ။အေပညာဉာဏ်ကြီးတဲ့အရာမှာဣတတဲ့ရတယ်ပေါ့။ဒါမလို့အရှင်သာရိပုတ္တာဒီဘယ်အချက်ကိုဒီ ကြည့်ပြီးတော့မှမြတ်စွာဘုရားကပညာကြီးတဲ့မဟာပညာဧတတဲ့ပေးတာလေဆိုတာကြတော့မိမိတို့သိလားမသိဘူးအများကြီးအရှင်မောက္ကလံကြတော့ထင်ရှားတယ်။
นะโรปะนะนะนะกามินีโกနှိမ့်နှင်းနေတို့ဘာလို့မရှိဘူးလားအရှင်သာရိပုတ္တရာညံပညာကြီးမားတွေဒါပြောတာဘယ်နာကြီးမားမသိဒါကြောင့်ဦးဇင်းကထာရာကိုကြည့်လိုက်တဲ့အခါမှာဧတတေပွဲပြီးတဲ့အကြောင်း၄ခုတွေ့ရတယ်နံပါတ်၁ဘာလဲအထုပ္ပတ္တိတော်တဲ့ပစ္စုပန်ဘဝအထုပ္ပတ္တိကြောင်း အထုပ္ပတ္တိဆိုအာလုံးသိပါတယ်ဒီဘဝအကြောင်းတရားနံပါတ်၁အာဂမနတော်ရှိဘဝအကြောင်းရှိဘဝအကြောင်းအာဂမနတော်ရှိဘဝကလာခဲ့တဲ့အကြောင်းတတိယကစေနဝတိတော်ဒီလက်ရှိဘဝသူ့ရဲ့အမြဲလက်ကျင့်နေတဲ့အလေ့အကျင့် စေနဝတိဆိုတာအမြဲလက်ကျင့်နေတဲ့သူ့ရဲ့အလေ့အကျင့်ဒါကြောင့်လဲဣတရေယနောက်ဆုံးကတော့ဂုဏတိရိကတော်ဂုံဓူးတွေလွန်ကဲတဲ့ကြောင်လဲပဲဣတရေယတယ်ဘယ်နှချက်အဲ့တော့အရှင်မြတ်တွေဣတရေယတဲ့အရှင်မြတ်တွေရောထေရီမတွေရောနောက်ပြောတဲ့ဥပဒကဥပဒိကာ အဲ့ဒီမှာစာကတော့မထေရီကိုပဲအဓိကပြောတယ်အရှင်မြတ်တွေထဲမှာတဲ့တချို့ကြတော့အကြောင်းတစ်ခုကြောင့်ဣတရေယရတာလဲရှိတယ်အခုပြောသွားတဲ့အကြောင်းလေးချက်တည်းရတချို့ကြတော့နှစ်ခုကြောင့်တချို့ကြတော့သုံးခုကြောင့်တချို့မထေရီကတော့၄ခုလုံးကြောင့်ဣတရေယဘွဲကိုဖျားပေးတာပါဒါဆိုရင်တစ်ပါးနဲ့တစ်ပါးရပုံရနီးအကြောင်းတရားကွဲမသွားဘူးလားအဲ့ဒါကွဲသွားမယ် အဲ့တော့ဒီနေ့တင်ပြမယ်အရှင်သာရိပုတ္တရာဦးဇင်းတို့ကြီးညိုကြဆိုသူ့ရဲ့စာကြောင်းနောက်နာခဏထားပြီးတော့အဲ့တော့နံပါတ်1အထုပ္ပတ္တိတော်အရှင်သာရိပုတ္တရာဒီဘဝသူ့ရဲ့ဖြစ်စဉ်အကြောင်းလေးကိုကြည့်လိုက်တော့ဣတရေဘွေရာချင်းရဲ့အကြောင်း၄ချက်ထဲမှာနံပါတ်1အထုပ္ပတ္တိတော်အားလုံးသိတယ်မြတ်စွာဘုရားခုနဝါမြောက်တရေဖြူကန္နအမိရတဲ့ဥယျာဉ်ဆောင်စိုက်တဲ့ တရေဖြူမင်းကြီးမှာမြတ်စွာဘုရားတည်င်းသုံးပြီးတော့ဘာတွေပြလဲတကိုးပြတိဟာတွေမပြဘူးလားယမကပါတိဟာတွေအားလို့ဆိုတဲ့တကိုးပြတိဟာတွေပြပြပြီးတော့မြတ်စွာဘုရားအေးတကိုးပြပြီးလို့ရှင်ရှေးဘုရားတွေဟာဘယ်မှာဝါကတ်တယ်လို့ကြည့်လိုက်တော့ဩရှေးဘုရားတွေတာဝတိနာမှာဝါကတ်တယ် ဒါဆိုရင်ငါဖះလဲတာဝတိနာကြွမယ်ဆိုပြီးတော့နှစ်လန်းသုံးဘဝနဲ့တာဝတိနာရောက်သွားတယ်ဘုရားပဲရောက်သွားတယ်အဲတာဝတိနာရောက်တယ်ကိုရောက်တော့တရားမင်းကကြိုးဆိုဘန္ဓုကပလာမနေရာပေးဘန္ဓုကပလာကြီးကအလျား 60 လောက်ရှိတော့နတ်တွေကစဉ်းစားတယ်ဟာဘုရားခန္ဓာကတည်တည်ဟိုကပလင်ကြီးကအကြီးကြီးဘန္ဓုကပလာကြီးက တရားမင်းဆိုရင်တော့သူ့ဟာနဲ့သူဟုတ်နေတာပဲဖះကြတော့ဘလို့များလုံးမလဲဖះသတင်းသုံးပြီဆိုရင်တခြားပုဂ္ဂိုလ်လက်ကလေးတောင်လာတင်ဖို့ဖြစ်တာမဟုတ်ဘူးသူတို့တွေးတာဒါနဲ့မြတ်စွာဘုရားရဲ့အနန္တတကူတော်ကြောင့်အဲ့ဒီပန္ဓုကပလာတရားမင်းရဲ့နေရာအပြည့်မြတ်စွာဘုရားသတင်းသုံးပါတယ်အဲ့တော့စာကပြောတယ်ဟာဒါဆိုရင်ဖះခန္ဓာကြီးကကြီးသွားတာလား တော့ဘုတ်ကြောက်ဖြာကသေးသွားတာလားလို့မစဉ်းစားပါနဲ့ဒါဗုဒ္ဓဝိတ္တရာဘုရားရဲ့အရာပဲအဲ့တော့လူတွေကတကိုးပြတယ်ဆိုတော့ကျေနပ်ပြီးတော့အဲ့ဒီမှာယုံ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 နဲ့လူတွေကဖြစ်တော့လာတဲ့ပုံကိုယ်တွေအားလုံးကဟာဖះဖူကတော့ကျေနပ်ကြတာကျေနပ်လိုက်တာတကိုးတွေပြတယ်အဲ့တော့မြတ်စွာဘုရားဘယောက်သွားပြီလဲဘယောက်သွားပြီလဲနဲ့အရှင်တို့ဒါမေးအရှင်တို့ဒါကနေပြီးတော့ဟာအရှင်မောက္ကလံမေးပါဒါတက
ဖျားတယ်သွားလျှောက်တယ်ရင်းကျုခါနီးပေါ့အဲအမားစားအရဆုံးတော့ဒီပကြားလဲလျှောက်တယ်လို့ပြောလို့ရပါအဲ့ဒီခါကျတော့ရှင်ဘောက်ကလန်ကမြတ်စွာဘုရားသွားမိတယ်မြတ်စွာဘုရားလူတွေကဖျားကိုဖုလို့မဝဖြစ်နေတယ်ဖျားဘယ်နေဘယ်ရဲ့ဘယ်ချင်းဘယ်လိုပြန်လာမလဲသိကြမှာလဲဆိုတော့ရှင်သာရိပုတ္တဗေမာလေတဲ့မှန်ပါဗျာသင်္ကတနကုမှာပါဗျာအေးအဲ့ဒါဆိုလို့ရှိရင်ငါဖျား တဲ့င်းဝါလာကျွလို့ရှိရင်တင်ကတနကုမှာငါဖျားကြွမယ်အဲ့ဒါဆိုလို့ဖျားကတဲ့င်းပြေးလိုက်တော့လူတွေအားလုံး
ပဲသွားဆောင်အဲသင်္ကတနကုမအားလုံးသွားဆောင်ကြတယ်ဆောင်တဲ့ပုဂ္ဂိုလ်တွေကိုဘသူကကြွေးမွေးထားတယ်လဲဆိုရင်အနာထပိဒါပေမဲ့လို့အားလုံးသိတယ်မဟာနာထပိမဟုတ်ဘူးစူလနာထပိပဲနာထပိနဲ့စူလနာထပိယနေပြီးတော့အဲ့မှာကြွေးမွေးထားအဲ့ဒါလို့ねမြတ်စွာဘုရားကတာဝတိနာမအားလုံးသိပါတယ်ဘသူကိုအမှုထားပြီးတော့ဗိဓမာတရားဟောလဲ အဲမေတော်ဖြစ်ခဲ့ဘူးတဲ့တန်တို့တိတာနဲ့သားအဲ့ဒီနာမှာအာလုံးသိပါတယ်ဘသူ့ကိုအမှုထားပြီးတော့ဗိဓမာတရားဟောလဲအဲမေတော်ဖြစ်ခဲ့ဘူးတဲ့တန်တို့တိတာနဲ့သားအဲ့ဒီနာမှာအာလုံးသိပါတယ်ဇောင်းနှံဘယ်နှခုလဲပါးရီတုံငွေရွှေဇောင်းနှံငွေဇောင်းနှံပရမညာဇောင်းနှံဘယ်လိုမရှိဘူးလားရှိတော့တရားမင်းတို့နတ်တွေကတော့ရွှေဇောင်းနှံကလက်ရပဲက နောက်တခါဗြဟ္မာရီကတော့ငွေဆောင်နှင်းနဲ့ဘယ်ဘက်ကလဲလက်ဝဲဘက်ကအလဲမာတော့မြတ်စွာဘုရားကဘာနဲ့ကြွလဲအဲဗရမညာဆောင်နှင်းနဲ့ကြွမြတ်စွာဘုရားကလည်းနှလုံးသွင်းထားပြီးသားအေးတတော်ဝါဒီအားလုံးငါဘုရားကိုဖူးကြစေဒါတည်းမကဘူးအပေငရဲကိုလည်းဟင်းလင်းပေါက်မြင်ကြစေတောင်ဝီကဖြစ်ဖို့အဲ့ဒါလို့ねမြတ်စွာဘုရားကြွလာတဲ့အခါမှာအောက်ကလူကြီးကဘလို့ဆန္ဒဖြစ်တုံးဆိုတော့ ဟာဖရာချေချတဲ့ချိန်ငါအရင်ဆုံးဥချမယ်ဟောဖရာချေချရင်ငါပါလေအရင်ဆုံးဥချမယ်လူတရားအကုန်လုံးဥချဖို့ချိန်ထားရတယ်အဲ့ဒီမှာလူပေါင်းများစွာချိန်ထားရတာမြတ်စွာဘုရားချေတော်လဲချလိုက်ပြောကြံတဲ့ပုဂ္ဂိုလ်တွေဘသူမှချေအချနဲ့ဥစွာပထမမရကြဘူးနောက်ကြနေရတယ်အရှင်မောကလန်လဲနောက်ကြတာပဲတပါးပဲဥအချမှာပထမဦးဆုံး ဥချမိတာတပါးပဲရှိတယ်အဲ့ဒါဘုသူလဲရှင်သာရိပုတ္တရာအဲ့တော့မြတ်စွာဘုရားအေးငါသားတော်မောကလန်တကိုးကြည့်တာကတော့ထင်ရှားတယ်အဲ့တော့သားတော်ဖြစ်တဲ့ရှင်သာရိပုတ္တရာတကိုးကြည့်ကြောင်းမထင်ရှားဘူးထင်ရှားအောင်ငါဘုရားဖော်မပဲဆိုပြီးတော့အဲ့ဒီမှာမြတ်စွာဘုရားကမေးခွန်းနေမေးတယ် မေကွန်ဒီကပထမမေကွန်ကတော့ပုထုဇဉ်အာလုံးဖြေနိုင်တဲ့မေကွန်မေးလိုက်တာအာလုံးဖြေနိုင်ကြတဆင့်တက်ပြီးတော့သောတာပတ္တိမေပုဂ္ဂိုလ်များဖြေနိုင်တဲ့မေကွန်မေးလိုက်တော့ပုထုဇဉ်တွေမဖြေနိုင်တော့ဘသူတွေဖြေလဲသောတာပန်တွေဖြေကြအာနောက်တဆင့်တက်တဂါရဂါယိမဲ့နဲ့ပြည်စုံတဲ့ပုဂ္ဂိုလ်မေးသောတာပန်တွေမတတ်နိုင်တော့ဘူးအဲ့ဒီပုဂ္ဂိုလ်များသာဖြေအာအနာဂါယိမဲ့နဲ့ပြည်စုံတဲ့ပု
ဘယ်နှမျိုးလဲအဲ့လိုမေးပြီးတော့တဆင့်တက်ပြီးတော့ရိုးရိုးသာဝကတွေဖြေနိုင်တဲ့မေကွန်ဖရာကမေးတယ်အားလုံးသာဝကတွေကိုယ့်ရဲ့ပဋိသင်္ဓမိတာအားလျော်စွာဖြေကြတခါတဆင့်တက်ပြီးတော့မဟာသာဝကတွေပေါ့အဲ့ဒီကတခါအရှင်မောက္ကလန်သာဖြေနိုင်တဲ့မေကွန်မေးလိုက်တော့အရှင်မောက္ကလန်ပဲဖြေနိုင်တယ်ကျန်တဲ့ပုဂ္ဂိုလ်ဘယ်သူမှမဖြေနိုင်ဘူးတခါတဆင့်တက်မေးလိုက်ပါတဲ့အရှင်သာရိပုတ္တရာသာဖြေနိုင်မဲ့မေကွန်အဲ့ဒီကြတော့အရှင်သာရိပုတ္တရာဖြေနိုင်တယ်ကျန်တဲ့ပုဂ္ဂိုလ်ကြီးမဖြေနိုင်ဘူးနောက်ဆုံးမေကွန်ဘုရားကမေးလိုက်ပါပြီနော်ဘုရားအရာပဲဖြေနိုင်တဲ့မေကွန်မေးလိုက်တာအရှင်သာရိပုတ္တရာလည်းဟိုဘက်ကြည်လိုက်ဒီဘက်ကြည်လိုက်အယံမျက်နှာလှဲ့ကြည့်နတ်တွေကလည်းအရှင်ဘုရားတပြို့တို့ပဲမကြည့်နဲ့ဘုရားဖြေနိုင်တဲ့ပုဂ္ဂိုလ်ကအရှင်ဘုရားနားမှာပဲရှိတယ်ဘုရားရှင်သာရိပုတ္တရာကြည်တာကြည်တယ်အဖြေမတွေ့ဘူးအဲ့တော့မှမြတ်စွာဘုရားကရှင်သာသာရိပုတ္တရာတဲ့ဟောဒီမဟာပုဂ္ဂိုလ်မှီပြီးတော့မှမေးတဲ့ပြဿနာဆိုပြီးတော့ဘုရားကဘာလဲနီးအမြွက်ကလေးပေးလိုက်တာအဲ့တော့မှရှင်သာရိပုတ္တရာညံထဲမှာပွင့်လင်းပြီးတော့မှတိပါပြီမြတ်စွာဘုရားတိပါပြီမြတ်စွာဘုရားဆိုပြီးတော့အဖြေပေးလိုက်တာဘုရားအရာဖြေနိုင်တဲ့မေခွန်နီလန်းရတော့ဘသူဖြေနိုင်တော့ရလဲအဲ့ဒီမှာလူတရားဟာရှင်သာရိပုတ္တရာတိတ်ညံကြည်တာပဲဘုရားအရာမေခွန်ကိုနီအမြွက်ကလေးရတာနဲ့ဖြေနိုင်တယ်ဆိုပြီးတော့ပြောမယ်ဆိုရင်အထုပတိကြောင့်အရာအေတတဲ့နဲ့ထိုက်တန်နဲ့အာအကြောင်းတစ်ခုရသွားတယ်အဲ့ဒါဘာလို့အထုပတ္တိတော်တဲ့ဘာလဲတော့နောက်တစ်ခုကတော့ဖြင့်ဦးဇင်းတို့ဘာခေါ်မလဲအာဂမနတော်အခုနပြောလိုက်တယ်ဘာလို့ရှိဘဝအကြောင်းမှန်တယ်မလား
七不哇江苏大家咯第不哇马达现在的不达年纪的不服的不哇不哇呀老也对不哇呢你给的嘎啦年对几个的不如记得来生平安的爱马杀中阿古好的把他妈乌中杀可以进入进入比哇嘛把罗的哈达杀把杀都把罗的哈达杀把杀都把罗的哈达杀阿里妈妈杀平安的เออเด็ดคู่ท้อกาลาตรงอ่ะอศีตาริพุทธะอลองอ่ะแหละอမျိုးกองตาเตียวปุนาเนาะဖြစ်ပြီးတော့ตําเมฆาฤทธิ์ဖြစ်ပြီးတော့ तू อ่ะตอถั่วยะเตปิไอ้ไอ้เฉิงคามาตะคาพญาอลองอ่ะแล้วเป็นยิ้มแย่แต่ปุนาမျိုးဖြည့် तू ก็แลตอถั่วอภิญญีณีบาฤทธิ์ตมาบัตติยะเอ๊ะตะโลเนี่ยอศีตาริพุทธะอลองဖြစ်တယ်မျိုးကောင်းသားအနေယသိပေါ်လေယသိကလည်းဖရာလုံးယသိထံလာရောက်အတူတူနေကြတခါမှတော့ဖြင့်အရှင်သာတိဗုဒ္ဓလောင်းဖြစ်တဲ့ယသိကတပည့်တွေနဲ့အတူတူမျိုးကိုခြင်စားကိစ္စမြည်ဝဲဖို့ဆက်ပြီးတော့ကြွသွားတယ်ဘိုးတွင်းကာလာကြီးအဲ့ဒီသူကြွသွားတဲ့နောက်ပိုင်းမှာဖရာလုံးဖြစ်တဲ့ယသိကကွယ်လွန်သွားတယ်အဲ့တော့ကွယ်လွန်ကနီးမှာတပည့်တွေကဝိုက်မေးကြတာဆရာတဲ့โอ้ตะเบ้รุเมเบียสิบาเตียดูรีเมียยาสิบาตะเลดิรอพยาล้องยะเตกาผีเดณัตถิเก๋งสิเตะบโลผีไลณัตถิเก๋งสิเอ้อห่าโกจั่นเนปกโกริยะบโลตบ้อป่าวเลยณัตถิเก๋งสิบามาไม่สิตบ้อป่าวดอตรุเสยแทอละกาวาโธเสียบาไม่สิบูซอบิรอญัญญะนูนูสิโคดาริปูโซดาริติชาจาจานันนาမပူစောကြဘူးဒါမလို့ဘုရားအလောင်းကတော့သူ့ရဲ့ရရှိထားတာကအရူပဇံဘာရရှိလဲအရူပဇံရရှိတာဖြစ်တော်လဲပဲအရူပဇံရရင်တကယ်သွားရမှာကအရူပဗြဟ္မဘုံဘယ်လိုသွားရမလဲဒါပေမဲ့လို့ဘယ်ဘုံရောက်သွားတယ်လဲဆိုရင်ရူပတည်းကတတ္တိယဖြစ်တဲ့အာဘတ္တရာဘုံရောက်သွားတယ်ဘယ်ဘုံရောက်သွားဒီရောက်ချင်းအကြောင်းအလဲမနေ့ကဝေငှားလိုက်တဲ့စာအုပ်ထဲမှာဥစဉ်တို့ပါပါတယ်ဒီနိယတဗျာဒိရပြီးသားပုဂ္ဂိုလ်များသည်နော်ပရိသန္တိအားဖြင့်နေကြတဲ့အခါမှာနော်အခုပြောသွားတဲ့အရူပဘုံနေမှာမဖြစ်ထိုက်ပါဘူးတဲ့အဲ့ဒီဘုံနေမှာမဖြစ်ထိုက်တဲ့အတွက်ကြောင့်နော်အရူပဘုံနေမှာမဖြစ်ထိုက်တဲ့အတွက်ကြောင့်မလို့ဘယ်သွားဖြစ်တယ်လဲလို့ဆိုလို့ရှိရင်ဥစဉ်တို့ရူပဘုံသွားဖြစ်ပဲသွားဖြစ်ရူပဘုံသွားဖြစ်အဲ့ဒီမှာအရှင်သာရိပုတ္တရာအလောင်းဖြစ်တဲ့ယသိကမောလကုံတော့ပြန်လာတဲ့အခါအာဆရာဘေးမှာလဲဟာကွယ်လွန်သွားပြီဆရာဘာတရားထုရတယ်လဲမမေးလိုက်ကြဘူးလားမေးတယ်မေးတော့ဘလို့ဖြေလဲနတ္ထိကိဉ္စီဘလို့ဖြေတော့ဆရာတဲ့နတ္ထိကိဉ္စီလို့ဖြေတဲ့အတွက်ဘာမှမရတဲ့ဆရာဆိုပြီးတော့ဘာမှမပူဇော်ကြဘူးအမျက်တလုံးမပြုတ်ကြဘူးဆိုတော့မှရှင်သာရိပုတ္တရာအလောင်းယသိကသင်တို့ဟာတို့ဆရာရဲ့ပြောစကားကိုသင်တို့ဘာမှနားမလည်ကြဘူးတဲ့နတ္ထိကိဉ္စီဆိုတာဥစဉ်တို့အရူပဇံ၄ခုထဲမှာအာကာသနိစ္စယရဏဝိညာဉ်နိစ္စယရဏအာကိဉ္စိညာယရဏနေဝတညာနာတညာယနာလို့ဘယ်နှခုရှိလဲ၄ခုရှိတယ်အဲ့၄ခုထဲမှာတတ္တိယဖြစ်တဲ့အာကိဉ္စိညာယနာကျတော့သူကနတ္ထိကိဉ္စီနတ္ထိကိဉ္စီဆိုပြီးတော့လည်းလူဇံသဘောနဲ့ပြောလို့ရတယ်အဲ့ဒါကိုကျန်တဲ့ယသိတွေကနားလေလားမလဲတော့ဘာမှမရှိတဲ့ဆရာလို့ချင်တာအဲ့ဒါအရှင်သာရိပုတ္တရာလောင်းဖြစ်တဲ့ဒီကမဟုတ်ဘူးတို့ဆရာသည်အာကိဉ္စိညာယရဏဇံရတယ်လို့ပြောတာဆိုပြီးတော့အဲ့ဒါပြောတော့တပည့်တွေကမယုံဘူးဒီအခါမှာဘုရားလောင်းဖြစ်တဲ့ပြမာကပြမာပြီကနေအေးလောကလူမိုက်တွေကတော့အနှစ်တရာပတ်လုံးဗဇက်ကနေပြီးတော့အမြုပ်ထွက်အောင်ပြောလေအကြောင်းအကျိုးအမှန်ကိုမပြောနိုင်ကြဘူး။ပညာရှိသူတော်ကောင်းကတခွန်းသောစကားနဲ့အမှန်ပြောတယ်။အဲ့ဒါတော့ယုံရဲ့လား။မယုံဘူးဆိုပြီးတော့မှအဲ့မှာဘုရားအလောင်းကလာပြီးတော့မှမှန်တဲ့အကြောင်းနော်။ခုနသာရိပုတ္တရာအလောင်းဖြစ်တဲ့ယသိပြောတဲ့စကားဒီမှန်ကန်တဲ့အကြောင်းအဲ့ဒီမှာလာပြီးတော့ပြောပြဆိုပြရတာရှိတယ်။အဲ့တော့ပြောချင်တာကတော့မြတ်စွာဘုရားရဲ့ပြန်ဖို့ပြကြည့်အရာအလုံးဇတ်တော်၅ခုအခုပြောသွားတဲ့ပရောသတ္တဇတ်ရင်နောက်ပရောတတဇတ်ရင်အဲသူ့နောက်မှာအနင်္ဂဏဇတ်ရင်စ
Santa Pasaye, Tarabasaye, Sato, Maku. She a chong apian leve, Nyan Chigere at a chong, Diwama by Ideya. Maha Pinya Ide, by the Yale. Sadori Pachiba, Diwada Gidi, Diwama, Aluzuri, Shida Mopure. Adai donga, adanya donga le, aluzo shigera beri ke, mabio la. Tanya mulu dibawa ma, cuchu lari, mimiru ye strike lari, wadana lari ha, aku ma pola rala. Oh bu, tanya agrega papsi dal. Ba pa lara. Tanya mulu kuye strike lari, kuye wadana lari ku sisi biro ma. Ya hari dama wniane, mani ye tu strike di wadana lari ku balu amel. Ima ma, beya ma. Maela, Edru, Gienu, Belu, Kongwara, Sadori, Sarema, Duyare. Edo, Shendari Bodra, Pinya Izeyara, Dudia Achanga, Shigregagu, Nyan Chigera, Akamena Do. Getadiagabale, say na, with the do. A Shendari Bodra, Beda, Levare, Dia Hobby, Suyen, Tissa, Leva, Pedoma, Shrupidom, Hobabu. This is a leva horn in a sura, nyan chirula, nyamachirula. Hello, Emily. Could I divule, maluedru, could di dago, dumyati, on horn and walwella? Visica budari sura, payari be. Toto could di de dea, dumyati, on horn and son shiela? She would know. The cardian jet was no change either. Visica budasura, payave, Madame Lucia de Saint Antucube. Toda leve, Bisica, Bodari, Holu, Tiadu Yadesura, Atoligu, Share. Ashendari Boda, Shemoglan, Sashi, Egadavaga, Mahadavaga, Shimia Gidi, Holaidu, Tiadu Yadwara Boguri, Sarem, Duyala. Oh, the Cardian General, Bisica, Boda, Tet Oma. Amiati, Ayai, addressing, Pehara, Buswan Sound, and eh? Egadavaga, Mahadavagaria, Buswan Sound, and Malalule. Debet, yea, Tiarabo. Maila, Daga Sadotaga, Guna, Didi, God, all it. Go up, Jin, Lung, get it. Oh, Dale Alutin Shabi da. Payao Chanta, Yanjide Tema, Badu Adazone. Edido, a young Lia Chamulu, a Shantari Bodrago, Yasa, Piaga, pay it a bit, eh? Maha, Binya, eat it, eh? I did, oh. เออเช่นตานี้พุทธนาเยถ้าอาจารย์ลีกูก็อาจารย์จบโยเจนน่ะผิดวันนี้อะไรเจ้าลีเนเน่จีเนี่ยวันนี้อะไรเราเตรียมยาบีดาเอกาตาวกาดีปารมีเปล่าจ่าจ่าพี่ยังมาเลยเตรียมชีเน่กบาดเตยอะไรเราเตรียมเนาะพลาดอ่ะ ตะเตนฉีเนกบาตะเตยหอบีถ้าสุญอุเซนโหจีกบากะนี่ปะระกบากะนี่นอกเปลี่ยนเยียนตะเตนฉีเนกบาตะเตนกาละตรงอ่ะอะเช่นตาดิพุทธะอะลองนี่บาผิดตะเลยสีวาองค์สาปี้สงเนี่ยปุญนาตะทีนามเเละล้วยบาเวตระฐะลุเลนเนี่ยบะดูเเละเอตุยะตังเงเจ็นผิดเเละอะเช่นมอกกะลันอะลองก็တော့เพียงตีรีวุฒนะ ตีรีวุฒนะตะทีตีรีวุฒนะบ่ดูเด้อเอ้อเอ้อตรุเนี่ยตรุอตันเนี่ยมาเอ้อตรุลาผิดจักตระดาลุเหลงาตู้อภิกวยลนอตี้เสยนี่จีบิ่ดออ๋อชาตูก็တော့เปี่ยวทวาบิชาราดิเว้จั่นน้อเด้ชาได้ลุนอกชาทาราดิป่าทวาล่ะมาป่าทวาบุงาก็တော့ไม่ชาเบ้เนี่ยย่าทาราดิอป่าอยู่เม้ จะช่วยชาทาร์เลยพอรู้แล้วเลยชาบีรอทาร์เกียร์เลยงาก็รอไม่ชาเบเนียร์ละไม่ชาเบเนกูอปายุดว่าเมย์ตัวบีตัวบีฮอลลี่ซีซีนี่พอเราไปชี้ชี้เราส่งนอตีบีด้วยยามาเบตันยาลุ่มยาวีดียาเบงาชาโรเมสุบีรอซีซีนส่งบีรออะไรมาตัวบุเอี้ยตุ้งเงยจินตีรีวุฒนาตัว ပြောတော့တိတိဝနာငါတော့ကွာတဲ့မစွန့်နိုင်သေးဘူးတဲ့မင်းရန်ပြုမယ်ဆိုရင်ပြုပါဆိုတော့အဲ့ဒီမှာတရတာလူလင်ကဒီစီဥစ္စာတွေစွန့်ပြီးတော့အဲ့မှာယသိပြု
ตุกโกไล่ပြီးတော့มาอตุอยู่เจญญะเอ้อตุอยู่ปุจจาได้ยะเตบ้าง အချံညာ9000လေးတောင်ဟာဖျားကြီးမြောက်ရမယ်ဆိုပြီးတော့အဲ့ဒီမှာကြွလာတယ်ဘယ်အချိန်ကြွတယ်လဲဆိုရင်တပည့်တွေစားစရာတောက်စရာဖွေရှာတဲ့အချိန်တရဒရယတိတပါးတည်းရှိတဲ့အချိန်ကြွလာဩဖျားကြွတော့တခါလဲတရဒရယတိကကြီးညိုးပြီးတော့နေရာတွေပေးစေတမ်းမှာလဲတိလိုက်တယ်ဉဏ်ကြီးတဲ့ပုဂ္ဂိုလ်များသည်သူတော်ကောင်းကိုတွေ့တာနဲ့ဆုံးဖြတ်နိုင်တယ်မှန်လား တခါလေအရှင်မကတ္တဗာတုံးကပြောခဲ့ပြီးသားဉာဏ်မရှိတဲ့ပုဂ္ဂိုလ်များကြတော့သူတော်ကောင်းတွေ့တာတော့မှသူတော်ကောင်းမှန်သိရလားသိပါပါအဲတရဏယတိကအဲ့မှာအယိုသေးလေးမြတ်ပြုနေရာပေးအဲ့ဒီမှာနောမတတိမြတ်စွာဘုရားကချီးမြောက်တပည့်တွေကလည်းရောက်လာတပည့်တွေကိုတပည့်တွေကဆရာယတိကြည့်လိုက်တော့ဟာတို့ဆရာအမြတ်ဆုံးအသာဆုံးဘယ်နဲ့ဒီကြွလာတဲ့ ရှင်မြတ်ရဲ့ဘေးနားမှာထိုင်နေဆိုတော့ဒုစရာတဲ့တာလုံလိုပဲဖြစ်မယ်ဆရာခါတိုင်းဆိုရင်ဆရာအမျက်ဆုံးလို့စိတ်ကမှတ်ထားတာဘယ်လိုဖြစ်လဲအာအဲ့လိုမပြောနဲ့တဲ့နော်အင်မတန်မြင့်နဲ့မြင့်မို့တောင်ကြီးစာရပြောရင်တော့တသိန်း6000တောင်8000နဲ့အဲ့လောက်မြင့်နဲ့မြင့်မို့တောင်ကြီးနဲ့မုံညင်းစီလေးလို့ပဲတဲ့ငါနဲ့ဒီဘုရားနဲ့မနှိုင်းအောင်မှုဟဲ့ငါတဲ့အစာပေါင်းမနှိုင်းရှင်လောက်အောင်မ
班里压的面下开家是不是哎嘛这个呢下家的我们家把问你压的压哎嘛班里压的盘心不要哎那么的地面上不要问你压的不如那么的地不要来呗哎那不要也得比他哎个大伙的见的也很好的阿爸那这得应抓了是是说见的当个人的抓了阿里妈妈说不要个地压好吧的好的卡家的得了他也得个阿呦啊得压成不要哭不都成要你的来所以不要那么细的阿心你的吧没提的没没提的阿心你的吧所以别忘了来呀呀别呀一直呀没提都要爱他的不好讲哎老外呀阿罗阿罗嘛没提哎罗讲的不过可能当你的阿罗的压力呀也很大的屁得了大阿罗得了大也得阿罗片哎嘛阿家比较得阿没呀哎罗比阿呢没啥皮呀但都要没啦心里不会不如可怜皮呀都也算阿爸来说皮呀皮皮呀啊这比较来的不好讲的皮呀比你一直压进的皮呀အဲ့ဒီမှာရှောက်ထားတပိတော့ရဟောဒီခொနည်းတိုင်နဲ့ပန်းအလူဒီအဲ့ဒီပညာဉာဏ်ကြီးချင်းရဲ့အထောက်ပံ့ဖြစ်ပါရစေဖရာတဲ့အဲ့ဒါဥစဉ်တို့ပြောကျင်တာလေးဆိုက်လာပြီဘာလဲဆိုတော့ပညာကြီးဖို့အတွက်ပညာအလူပေးမှပညာကြီးတယ်လို့မမှတ်ပါနဲ့တချို့ကဟာတရားဟောတဲ့ဘုန်းကြီးတွေစာပေသင်ပြတဲ့ဆရာဆရာမတွေကပဲဉာဏ်ကြီးမှတို့ကတော့တစိုးတစီးများမသင်ပြနိုင်လို့ပညာအရာတော့ကြီးမှာမဟုတ်တော့ဘူးလို့မတွေးပါနဲ့ပန်းအလှကလည်းညံကြီးနေပါတယ်မှန်လားမှန်ပါပါအဲ့ဒီမှာအနောမဓာတ်တိမြတ်စွာဘုရားကိုတရထယတိကနော်နောက်သူရုစီယတိကနေပြီးတော့ဂုံတော်ပေါင်းများစွာနဲ့ချီကျူးတာတွေရှိပါတယ်အရှင်သာရိပုတ္တရာပညာဉာဏ်ကြီးတာဟာဒါနကြောင့်သီလကြောင့်တမထကြောင့်ဆိုတာတဲ့နော်ဒါနကြောင့်တိလကြောင့်ဆိုတာတဲ့အထူးအဖြင့်တော့ဗုဒ္ဓနုဒ္ဓတိဘာလဲတော့ဗုဒ္ဓအဲ့ဒါဗုဒ္ဓနုဒ္ဓတိအနောမဓာတ်တိမြတ်စွာဘုရားရဲ့ဂုဏ်တော်တွေကိုတခါတည်းမြောက်များစွာဖွဲ့သည်ပြီးတော့မှချီးကျူးပူဇော်ခဲ့တဲ့ဗုဒ္ဓနုဒ္ဓတိကြောင့်အလွယ်ပြောရင်ဘုရားရှိခိုးလို့ဉာဏ်ကြီးတာဘာပြောလို့ဉာဏ်ကြီးရလဲဘုရားတို့စာထဲမှာဗုဒ္ဓနုဒ္ဓတိဘုရားရှိခိုးလို့ရတဲ့အကျိုးတွေအမျိုးမျိုးပြောတဲ့အထဲမှာတခုတော့ရွတ်ပြပါမယ်စီရိယတုစိတ်မူတီကြီးရောက်မီကောင်းညာတွေ့ကတီလွယ်
Mian wai amyo yo jo khan ya biwa in ga sin la zwa ne. Goma karun jain din mwe jo jimu binya. Neswa te shun lin mian san jay kaun jwe za ga. So nai nya di paya gong no bwa jo di ke. Nyan ji de sura ma ba u la. ແລ້ວເນາະພະຍາມຍາມຍາຊິຄູແດ່ປົກກະຕິພຸດທານຸດຕຣິມຍາມຍາຖົ່ງຖ້າແດ່ປົກກະຕິປາກ້ອງໄດ້ແດ່ຍັງກ້ອງໄດ້ມາແດ່ຍັງຈີ້ໄດ້ມາແດ່ສາມາແລ້ວຊິບາແດ່ບາໄວ້ພຸດທານຸດຕຣິນະພຸດທານຸດຕຣິຫາອະນຸດຕຣິແດ່ມາອະຕາຊົມແດ່ຍັງຈີ້ຈောင်းແດ່ດັ່ງຈັ່ງບໍ່ລູອະຄູດີມາປັ້ນດີປູຊໍປີດໍມາຍັງກ້ອງຫມູສຸມະຕາຫມູລະເອີ້ດໍຕູ້ວ່າຕະຄາແດ່ນະ သူ့ရဲ့တပည့်ကနေအခုယဟနာဖြစ်တဲ့ပုဂ္ဂိုလ်တွေကိုလည်းပြောတယ်အရှင်များတို့သိတယ်ဝိရဏတကြွယ်ကိုလည်းပြောပါတပည့်တော်ကလက်ရရန်ဧတတဆူတောင်းပြီးပြီလက်ဝဲရန်ဧတတတောင်းပါတောင်းပါဆိုပြီးတော့မှားလိုက်တယ်သူကိုယ်တိုင်လည်းသိဝိရဏတကြွယ်ထံသွားတယ်တကယ်ချင်းငါကတော့ဖြင့်လက်ရရန်ဧတတဆူတောင်းထားတယ်ညစာဘုရားကလည်းငါ့ကိုပြည့်မှာဂေါတမဘုရားလက်ထက်ကပြည့်လက်ထက်ကြရင်ပြည့်မယ်လို့မှားလိုက်
ပြောလွယ်ဆိုလွယ်တဲ့သူတော်ကောင်းစိတ်ဓာတ်ရှိတဲ့တငယ်ချင်းဆိုတော့ငါနဲ့ဖခင်နေရာလေးတဲ့မဖူးရစကားမပြောရသေးဖြစ်ပါမလားအရာတဲ့အဲ့ကိစ္စထားမင်းဆူတာတော့အဲကောင်းမှုတာပြုဆိုတော့မှအဲ့ဒီမှာတငယ်ချင်းရလည်းပဲအဲ့ဆူတောင်းမယ်ဆိုပြီးတော့မှဖခင်ထံလာလို့အလှူဒန်းနေပြုလို့ခொနည်းတိုင်းနဲ့အလှူပေးပြီးတော့ပါဆူတောင်းတယ်လေ ဒါကြောင့်မလို့တငယ်ချင်းကောင်းတဲ့အတွက်အရှင်မောကလံမထေအလောင်းသည်ဒီဘဝမှာဘာဧည့်ရရတော့လဲလွယ်ဝဲရန်ဧည့်ရရတယ်ဘာကောင်းလို့ရတာလဲတငယ်ချင်းကောင်းလို့ရတာမှန်လားဒီနောက်ဆုံးဘဝကိုလည်းအာလုံးသိပြီးသားအရှင်သာရိပုတ္တရာသည်အာလုံးသိတဲ့အတိုင်းမေသာဝကီ၅ဦးတည်းကအငယ်ဆုံးဖြစ်တဲ့မထေဘယ်သူလဲ ရှင်အတ္တဇီအရှင်အတ္တဇီထံကတရားနာပြီးတရားရတဲ့အခါတငယ်ချင်းဖြစ်တဲ့ကိုလိတာကိုသွားမပြောဘူးလားတငယ်ချင်းကြောင့်တရားရတယ်ဒီလိုတငယ်ချင်းမျိုးမတောင့်တတိုက်ဘူးလားတောင့်တထိုက်တယ်တောင့်တထိုက်တယ်ဒါကကိုလိုအပ်တဲ့အတွက်တောင့်တထိုက်တာပြောတာကိုယ်ကိုယ်တိုင်ငါကောသူများကိုတငယ်ချင်းကောင်းနေနဲ့ ချီးမြှောက်ဖို့အတွက်ကိုယ်ကိုယ်တိုင်ငါကောအဲ့ဒါလိုတငယ်ချင်းမျိုးဖြစ်အောင်မကြိုးစားသင့်ဘူးလားဥစ္စုတို့တူတူကအတောင်းတော့အမတန်ကျန်းတယ်အတောင်းကိုတော့အမတန်ရဲပါတယ်အကောင်းကိုကြတော့နှောင့်နှေးတယ်ဘယ်လိုတောင်းလဲအမေကောင်းအဖေကောင်းမိကောင်းဘိုးကောင်းဘွားကောင်းဆရာကောင်းတမကောင်းအကောင်းနေတွေ့ရပါလိမ့်မိတ်ဆွေကောင်းတွေ့ရပါလိမ့်မိန်းကောင်းမင်းမြတ်တွေ့ရပါလိမ့်မတောင်းဘူးလား ကိုယ်ကိုယ်တိုင်ကမင်းကောင်းမင်းမြတ်ဖြစ်အောင်ဆရာကောင်းတမကောင်းဖြစ်အောင်မိကောင်းမင်းမြတ်တွေ့ရပါလိမ့်မတောင်းဘူးလားပါပါအေးပေးရမှာကြတော့လက်နှေးပြီးတော့တောင်းရမှာဆိုရင်တော့အလကားရတာပဲလေပါစက်ကလေးဆက်ရတာပဲဆိုပြီးတော့မတောင်းဘူးလားအမလီတက်တော်တင်ရှာဖရာတာနှုတ်မြွက်ပြီးတော့မှပြန်ပြီးတော့ပြောမယ်ဆိုရင်ဟဲ့ဟဲ့နင်တောင်းတာနဲ့နင်ကောင်းတာနဲ့တန်ရဲ့လားတော့မေးမှာတောင်းတာနဲ့ ကောင်းနာနဲ့တန်ရဲ့လားကောင်းနေဆိုတာကောင်းမှုပြောတာမှန်လားတကယ်တမ်းကျတော့ရှိရှိတုန်းကသူတော်ကောင်းကြီးဟာတောင်းနာကနေပြီးတော့ကောင်းနာကများတယ်မင်းကဆရာတော်ဘုရားကြီးကိုလည်းသူများတွေကချီးကျူးကြတာပဲဩဆရာတော်ကြီးဟာတဲ့စီးပူးသွားတဲ့ပါရမီတွေနဲ့စာရင်တောင်းနာကအရန်နေတာပဲမှန်လားအဲ့တော့ဥစဉ်တို့ကအတောင်းအယံမထူဘူးလားအကောင်းကတော့ရေနေနေတယ် အဲ့ဒါကိုမိမိတို့ကညံနဲ့သိပြီးတော့ဩငါအကောင်းများဖို့ပဲလိုတယ်အတောင်းကတော့နှစ်ချက်ပဲရှိပါစေတည်ပါစေဘာနဲ့ပါတောင်းရှိပါစေအဲ့ဒါလိုနဲ့နော်ဆူတောင်းလာခဲ့တဲ့တိတိဝဒနာတကြွယ်နဲ့တရဒရယသိတန်တရားမှာကျင်လည်ရင်ကျင်လည်ရင်နဲ့ပေါ့နော်ဥစဉ်တို့ခုနမထေမြတ်အကြောင်းတွေကနေကြော်လိုက်ကြပါစို့အဲ့တော့အခုနာတော့ကပြောခဲ့ပြီးပြီ ဗုဒ္ဓံနုတ္တိထုံမိအောင်ထုံပါစေကဲဒီဖုရားလက်ထက်ရောက်လာတဲ့အခါကျတော့အရှင်သာရိပုတ္တရာသည်ဘယ်မှာသွားဖြစ်လဲရာဇဂိုမြို့နာကနာလကယွာဘာယွာတော့အဲနာလကယွာ
อุบัติเนี่ยนาฬิกาอย่างมั้งอุบัติได้ตายอยู่อะตายอยู่อะไรอุบัติได้ตายสุดเลยยัวมาตัวพิเศษอภิการอวิงการดาปูน่าอภิบุตรเลยวิงการดาปูน่าอเมริกาอรูปตาลีอะตาลีรู้แต่ชัวร์อ่ะเสียนตาลีบูชาพ่อเราเลยจีบเราเมื่อเราไปดูเลยตาลีปูนีมาตาลีปูนีมาไม่ย่อใจจ้ะอภิสงฆ์อ่ะไปดูรู้รูปตาลีพายุสีเลย ไม่สาอายุสิเดเอรีอยู่มาเป็นอุจโนไอ้นามาเป็นกอลิดาสุดเลยอยู่อาศิเดเอรามากลันมาที่เราไอ้มาปฏิทานีลาตีบาร์เอสุยเซมยูเซกากุมาไม่กังสุยกังนิพิจาราเอ็ดลูเน่เนี่ยไม่เป็นไรจ้าบาบีอยู่อาเนี่ยไม่ได้ไหมฉันตาดีบุระลองกูอุปติตาฉันมากลันมาที่ลองกูไปดูไปเลยกอลิดาเอ็ดลูเน่ตุรกังเงี้ยเงี้ยพวาเด็กอะดูดูกว่านิจายเน่ โยเซียสิเลียโยยิเซียสิเลียยีอารมณ์สิเลียได้เบื่อตัวไม่จิ๋วละขาดแรงส่วนเปียวจะป้าจะปีอาตมีอะไรไปด้วยเปียวราเวโมเซียด้วยงูราเวเนี่ยลีดีก็ยินดันอะไรขาดเจออ๋อเบื่อเบื่อเบื่อเด็กเอร่างจะโดนท่าอัดดูดีเวไปด้วยอเมริกาเบื่อกันอะไรอัดดูพี่ด่าอุจโนเปียวนี่จะอะไรก็เสีย บ้านนี้ส่วนล้อบ้านเส้นเนี่ยบ้านเส้นเนี่ยจ้ะทว่าอะไรเส้นยาโมฮะอะไรไม่รู้มีอีหลีดองช่วยหรืออะไรพามาไม่ใส่ไอ้มางูจะตะคุ่มมาไม่ชิวไอ้สกาลิจีแบบมีอีหลีช่วยหรืออะไรอ่ะเส้นหมูดูหมูหูอะไรมีอีเดียไปหรืออะไรเส้นดีเทเรียบยานี่อะไรเราพาไปหรืออะไรดูดีไอ้มาอ๋อเด้อเนาะ โลกามาที่รู้พิจารณาจะอารมณ์ดีจ้าไม่ปกติเว้ยไอ้เราไม่ได้เรียกที่อาทุกชาติจ้าไม่สิบเราชาติจ้าพุยจ้าไอ้ที่เชิงขามาไอ้นามาบดูอ่ะจีมูบิโรเคสานี่เดือนเต็งซีชาจีภาษาอีเล่เอ้เต็งซีชาจีอยู่ว่าอะไรทงการะดูชาติจ้าตัวอะไรดูจะไปเรียกเชิงนี่เรียกบาร์เรียกชาติจ้าเต็งนี่ขามาเชียวยาชาติจ้าตัวดูดเด เสียยี่เสียนี่อาทาเบล่าทาอโกเม่สุดรอดูอาเมียบุตรูโลเจนากาโอนาตีลมยาวเดนนี่โลเจนาเสียยี่ทามากาตานียาเลนีเวชีเดปามชิบุโรโลนิมชิบุเอรอเสียยี่เรจโนรูทับิโรนิชาบาอุเมสุโรตูโรไลเสียยี่เสียยี่เนเดียจารออารมณ์ตีบาร์เอเสียงอัตติสิกาสงันจัว อุบัติเหตุปาร์ตี้การ์ด้วยที่มาเที่ยวเนี่ยติอินทรีย์จีเนียนาเบ่เอร่าตรีท้าวะเดียร์ฮอกกาวนูจีนูราลาอินทรีย์กาวนูจีนูราลาแต่ช่วยดูเลยฮู้ว่าอินทรีย์ยิ้มชีวาวูจีนกาวบีดาเบ่เด็กกูจีนดีล่าสุดเลยเท่ามาอินทรีย์ปาร์ตี้สุดาดีเลยบ่าไม่ละอินทรีย์การ์จีนูเว็บเชื่อมาทูโบกูอปอมา จะเป็นตากะจีนูเซ่ชิคเคนเซ่พี่บีโร่มีมีเอ็ดดีเดียเจนเดียวฮอลุยาลามนะอารมณ์ที่เด็ดได้ไหมอาตอกะอยู่ในสันตาตอกะสุดเลยมินจันจีดีธรรมะตอกะสุดเลยเดี๋ยวยินเจเดียเป็นพี่ผู้ประตูวัวมีนโลจีนูโลยาลาเลยนี่จอดตามันนี่ประตูเลยแต่ยามเราไม่มีดูดีพอได้บ้างนะ ยามาลุงยูรีดีที่เราบอกว่าพุทธศาสนาจริงอยู่ในปู่กูมีอะไรที่อธิเรศมาเรื่องกองบุญโมผู้อภิเษกในเรื่องกองบุญเลยไม่รู้ละรู้เลยแต่ช่วยพิจารณาบอกฮันซาวนาบาร์เลยฮันซาวนาเราเรียละฮันซาวยินดีเป็นเลยจริงที่อยากจะคุยโฮโลบิวไม่ใช่กงฮันซาวนาโมผู้เทียนเจ้าหน้าไม่ละก็ยังเอ็ดเรดีกูพิจารณาพิจิตรมาทำเป็นเทียนเจ้ายินดี กองทัพหันสองยี่เมย์ไม่ละเดี๋ยวเจนจันยี่เนี่ยเวทเกะอันมันพิเศษเจนี่สุดาไม่ยาวละยาวละเวเอ็ดลูเนี่ยท้าบาร์ดอ่ะเนาะเช่นอาทิตย์ก่อนมีไล่บีดออกมาเมย์เลยเช่นเมียเสียประตูเลยประตูเดียวเล็กขันจิโยบาดเลยสุดาเช่นอาทิตย์ก่อนเลยด้วยเดียเอ๋เนาะปาราไบดีสุดาฮะตาดนาบ้าปาราไบดีสุดาสั่งยินใจสิเดเอ้ออากูมีอารมณ์เชื่อดีบุสบีดออกมา ตัวยังพิสาไปสิเดเร่อากูไม่ตีเดบูเร่ยาบาร์เร่สกามยาบุเอเยมจีบูเร่
တရားအနှစ်သာပါဖို့ပဲအရေးကြီးပါတယ်အဲ့ဒါဘသူပြောတာလဲဆိုရင်ဥပဒိတာပါရပိုက်ပြောတာဘသူပြောတာလဲစကားတွေအများကြီးမလို့ကျင်ဘူးတဲ့အနှစ်ရှိတဲ့အထအနှစ်သာဖြစ်တဲ့စကားလေးတရားလေးပဲလို့ကျင်ပါတယ်တဲ့ခေါ်မှာကအရှင်မရရဲ့တာဝန်နဲ့သိရမှာကတပီတော့အလုပ်တဲ့ဟောတရားနာတဲ့ပုဂ္ဂိုလ်များသတိထားနော်ဟောရမှာကအရှင်မရအလုပ်ဖျားတဲ့သိအောင်လို့ရမှာတပီတော့လို့ဟောတာဟောပါဖျားဆိုတော့ယေဓမ္မဟိတုပ္ပဝတေတံဟေတုံတထာဂတောအာဟတေတင်္စာယောနိရောရောဟောတိဧဝံဝါဒီမဟာတမနောဘယ်နှကားတာဟောလဲလေးပါတာရှိတဲ့တက္ကာထာပဲဟောတာဘယ်နှကားတာဟောလဲထိုးတက္ကာထာကလည်းပြောရလို့ရှိရင်သစ္စာ၄ပါးအကုန်ပါတယ်ဘာကုန်ပါလဲမြန်မာနိုင်ငံမှာတွေ့တဲ့ကြောက်စာတွေထဲမှာအဲယေဓမ္မဟိတုပ္ပဝါဆိုတဲ့ကြောက်စာတွေ့ရတယ်ရှိတော့ကပုံကိုယ်ဒီအထင်မသေးနဲ့လိုရင်းတရားသူတို့ရတယ်ဘာတရားလဲလိုရင်းတရားဦးဇင်းတို့တွေဒီတစ်ခါတည်းအိုးတရားများစွာတရားများစွာနားတယ်လို့ဒါပြောတာလိုရင်းဖြစ်တဲ့တစ္ဆာ၄ပါးမိတဲ့တရားပါဖို့လည်းလိုသေးတယ်မှန်ရဲ့လားအဲအကြောင်းတရားတွေဟိုဆက်ကြောင်းဒီဆက်ကြောင်းတဲ့အခုပြောသွားတဲ့အရှင်သာတိဗုဒ္ဓတရားဟောတယ်တဲ့ဘာမလို့ဘူးလို့သစ္စာ၄ပါးမလွတ်ဘူးနော်မှန်ရဲ့လားအခုလည်းပဲအရှင်အဋ္ဌစီဟောလိုက်တဲ့ရေဓမ္မဟိတုပ္ပဘဝဒီသစ္စာ၄ပါးမိတယ်တခုရှိတယ်အရှင်သာတိဗုဒ္ဓဒီ၄ပါးထားလုံးနာပြီးတော့တရားဓုရတယ်လို့တော့မထင်လိုက်နဲ့နှစ်ပါးထားနဲ့တရားဓုရတာဘယ်လောက်နဲ့ရနှစ်ပါးထားဟေးကျုပ်တို့တွေကြက်ကြတာ2000တော့မကတော့ဘူးဖတ်ကြတာလည်း2000တော့မကတော့ဘူးမရသေးဘူးဆိုတော့ဩမျိုးစည်းကအာနေနေသေးတယ်လို့ပြောရပါမှန်ရဲ့လားမှန်ပါပါဘုရားအေးအာနေတယ်ဆိုရင်တော့ကောင်းတာပေါ့မျိုးစည်းကဟုတ်ကောမဟုတ်ဘူးဆိုရင်တော့မကောင်းသေးဘူးမှန်တယ်မလားမှန်ပါဟုတ်တာမဟုတ်တာကလည်းနောက်ဆုံးကြတော့ပုတ်သွားရင်တော့ပြီးရောမှန်ရဲ့လားမှန်ပါအဲ့တော့ကိုမျိုးစည်းကိုလည်းမပုတ်စေနဲ့မှန်ရဲ့လားမှန်ပါတချို့ကပြောတာပေါ့အရှင်မရားတော့ပါရမီပါတော့ဖြစ်တာပေါ့ဆိုတာတကယ်တော့ပါရမီဆိုတာအဖေမေပေးတာမဟုတ်ဘူးကိုယ်ကိုယ်တိုင်ပါလေကျင့်ကြံအားထုတ်ရတာအဲ့တော့ထားပါတော့အဲ့တော့ရှင်သာတိဗုဒ္ဓတရားသူရဟာငါတငယ်ချင်းငါတငယ်ချင်းဆိုတဲ့စိတ်ကဝင်လာတော့ပြီးအောင်တော့မှရှေ့ဆက်ပြီးတော့မှတရားမတက်တော့ပဲနဲ့အရှင်ဘုရားကောလိတာတငယ်ချင်းထံသွားဟာကောလိတာကလည်းပဲမြင်တာနဲ့သိတယ်ဩငါတငယ်ချင်းတရားသူရလာပြီဘာကောင်းလို့လဲအိန္ဒြေကောင်းတာဘာကောင်းလို့သိတာလဲအရင်နေ့တွေတုန်းကဒလို့မဟုတ်ဘူးဒီနေ့သိကြည်လင်နေတယ်ဆိုပြီးတော့မှတကယ်ချင်းမင်းအိန္ဒိရီသိကြည်နေတယ်ဧကာနာမင်းတရားဓုရခဲ့ပြီလားရခဲ့ပြီကဲဒါဆိုရင်တို့ရဲ့ဆရာဖြစ်တဲ့မြတ်စွာဘုရားဘေးမှာလေဟာတာဝတိမှာတို့သွားကြမှာနေဦးတို့ဆရာကြီးရဲ့ကျေးဇူးကြီးတယ်သူလည်းဉာဏ်ရှိတယ်တို့ဆရာကြီးသွားခေါ်ကြစို့သူလိုက်ကောင်းလိုက်နိုင်တယ်မလက်ရင်လည်းပဲဟလာတို့ထံကတဆင့်နော်သူတရားသိနေတာပဲဆိုပြီးတော့သိသိဆရာကြီးထံသွားပြောဆရာကြီးတန်သွားပြောတော့ဆရာကြီးကလိုက်သလားမလိုက်ဘူးတဲ့ပထမစီးယုံနဲ့နေကြပါတို့သုံးယောက်ပဲအဲထိမ့်လိမ့်ပြီးတော့အကြီးကဲလောက်ကြတော့မဟုတ်ဘူးဆရာကြီးကျွန်တော်တို့ဆရာကြီးဒါတပည့်တို့ကတော့ဘုရားထံပဲသွားမယ်ဆိုတော့မှဇွတ်တင်းခေါ်တဲ့အခါဘယ်လိုပြောလဲအေးတဲ့လောကမှာနော်အိုးကြီးအိုးသေးဆိုတာမရှိဘူးလားငါကအခုဆရာကြီးအိုးကြီးတဲ့ဘုရားထံသွားရင်ငါအိုးလေးဖြစ်မှာကြည့်ပါအောင်တရားရရေးမှာအိုးကြီးအိုးလေးကလည်းပါသေးတယ်မလွဲဘူးတခါတရံကြတော့တရားမရခြင်းအကြောင်းထဲမှာအဲ့ဒီရှိတဲ့လက်ရှိအခြေအနေကိုမစွန့်နိုင်တာလေးတွေဟာလည်းသိကြောက်စရာကောင်းတယ်မှန်ရဲ့လားလက်ရှိဘဝကိုตาရတဲ့စိတ်ကလေးကအင်းငါဆရာကြီးငါဆရာကြီးဟိုသွားရင်တော့ဆရာလေးဖြစ်တော့မယ်ပေါ့လေမဖြစ်ဘူးဆိုတဲ့စိတ်နဲ့မသွားတာနောက်တစ်ခုဆက်ပြောတယ်အေးတဲ့လောကမှာလူမိုက်နဲ့လူလိမ္မာဘယ်သူကများတယ်တော့လူမိုက်ကများတယ်ဆိုတော့အေးအဲ့ဒါဆိုရင်တဲ့လူမိုက်ဒီငါထံကြံလိမ့်မယ်တဲ့လူလိမ္မာသူတော်ကောင်းတွေဘုသူထံသွားမယ်ဘောရမဘုရားရှိသွားလိမ့်မယ်ဘလောက်များဆိုးတယ်ဆိုနော်အဲအဲ့ဒါလို့ねဆရာကြီးဒါဆိုတော့ကျွန်တော်တို့ကတော့ကျွန်တော်တို့ကတော့တတ်တာဆိုပြီးတော့ဆရာကိုခွဲခွာပြီးသွားတော့အဲ့မှာဆရာကြီးတခါမှရခါလဲအိုးသွေးဒီအံဘာညာဖြစ်တော့သူ့ရဲ့တပည့်ရင်ဖြစ်တဲ့ပုဂ္ဂိုလ်နော်250ဟာတို့ရှင်ဥပဒေတာနဲ့ကောလိတာနောင်လိုက်တာကအရေးမကြီးဘူးတို့ရဲ့ဆရာအရင်ကြီးဒီလိုသွေးလူလူနဲ့
เจ้านี่แค่เราดูยึดว่าลูกไม่ดอบุสบิดอยาอ๋อแต่เป็นยินที่ยังอาศัยกันเจ้านี่แค่เด็ดเด็ดใช่ยังไม่รู้เนาะเสียเสียสุราเลยสวยเต็มมาสวยอะไรไม่เห็นละเสียมาอุสวยยินที่ยังเนี่ยรวยได้ดีไม่เห็นละเสียมาอุสวยยินบ้านเนี่ยรวยได้เลยที่ยังเนี่ยรวยได้ดีอุปนิทารุกะเยเยกุส่งบิดอตัวละแต่ก่อนเนี่ยเสียอุ ลูกผู้ส่งบุญเราไม่บุเสียมาอุส่งบุไม่เห็นละแต่ข้าเรียนเสียมาสกัดเจ้าลูกไม่จีบเชิดว่าอะไรเลยเราก็ไม่ใช่หรือล่ะแกอารมณ์ดีเลยเอ็งกุลีมาละแต่ดูเจ้าลูกไม่เชิดเสียเจ้าเสียเจ้าเอลูเนี่ยท้าบารอพยาเทนตัวรอพยาก็เอริมาปฏิตาเทียนีบิดอุปเดตานี่คอลิดาลาราเนี่ยตีนีบีเชิดารู้เดี๋ยวหรือมา เนี่ยเนี่ยมูลายาวลานี่เดลานี่เดหอรีปกุณเนี่ยยาวหาอาพยาตาดนามาเลียยันเนี่ยเลวยันพี่แม่ปกุณีเวพยาการจูเดนสกาอุดเนี่ยเอริมายาวลาอีดูบริลาเซนตรงยาลาบ่เนาะซาดียาวลายาวลาบิดออกมาเอริมาพยาเทนเชิงกะยาซาพยาเทนอาเทียรีนานาเรขาเจรออาพยาเดเลยเดียอาทุเดบ่อาทุเดกะคนเนี่ยมียาวมาเว อ๋ออาชีพมากเลยดีอาชีพอะไรที่อาดูยาตัวบาร์เลยยานอาชีพตัวบาร์เลยเอออาชีพตาดีปุ๊กดรากาโรคนนี้ที่เอายายาบีนะไม่ยาดีบาบูบาปีลูกมียาไม่ยาดเลยลูกไม่ยินยันตีจีนี่ลูกบาบีลูกไม่ยาดเลยสาเรียบีอดูบาตามันปุ๊กวารอเรียบีตัวไม่ตัวไม่สูบีบีบูสูท่าตัวลูกยาเลยเลยเสียงบีนจารอบาร์เลย ตอนนี้ยาละอ๋อปีนี้สิ่งนี้สิมาเนี่ยอ๋ออยากจะการของพี่เรามันละเสียงมีแต่การช่วยมาเลยเวจิตลีเชสก็ตลีลงเชฟผู้ส่วนเจ้าผู้มารวยเราผู้อ๋อเอเดรูเนี่ยเสียงตาดีบูราดีแต่เสียงอายมียาวกาลายาวลาบาร์เออะไรเช่นข้ามาเป็นน้ำมาเสียงตาดีบูรายาวนี่เดลส่วนยาจะจูบีเกจิกูดาวเนี่ยเลน้ำมา เวดูไลน์สุราชีเดตุกระคัตตาเลน่าเวดูไลน์เอริมาดีกานักฆ่าสุดเดปาราไบเตียแต่เกิดเราดูเยตูบาเวดูเยตูพิเศษดีกานักฆ่าปาราไบกับพยาธิลาบิโรยะซาบิอาเดแต่บิโรเราล็อกอายุวาระส่วนเบี้ยหามาไม่ใจผู้พยาเลยฮะเอราส่วนเบดูอายุวาระมาไม่ใจผู้สุดเด เดี๋ยวจะก้าอย่างเดินเบี้ยวเดินเอายุโกลเดินมาใจผู้สุดเด็ดพอไอ้ดีมามีสาวพี่เนี่ยดูเนี่ยอายุวาระดีเบี้ยวเนี่ยมามีสาวพี่ลอยเงี้ยเลยไอ้ดีมาพาหัวไหลตัวเลยเอ็กกี้วัฒนาเนี่ยโลกามาเวรนาตัวมิวชีเดอาตัวมิวชีทุกข์ชันตาเรื่องเวรนาชีเดทุกข์ขันเสียเรื่องเวรนาชีเดอาตุกามาทุกข์จ้าเวรนาชีเด เออดีเวรนาลีสุราฮาเลเบ่เด็กคู่ขันซาเนี่ยเด็กเช่นตุกขาเวรนาลีขันซาเนี่ยเด็กเช่นตุกขาขันซาอะไรมาบูชาเนี่ยอาตุกขามาตุกขาจ้าเวรนาขันซาอะไรมาบูที่เวรนาลีเบ่เด็กทุกตัวเอริเวรนาลีอะไรติชาจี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 เนี่ยที่เวรนาลีฮะมันมีบูเด็กพิวเปลี่ยนเลยอะไรอาจารย์บอกมาอาชีพอะไรเด็กอาจารย์เปลี่ยนเช่นอะไรสุดเลยเวรนาลีอะไรมาเลยเปลี่ยนกว่าอะไรเด็ก เออดีอะไรอะไรตุกขาสุดเลยฉันได้เวรอะไรอะไรแต่เช่นแต่เช่นแต่เช่นกูไล่กูไล่ขานอะไรเปล่าเลยพอดาวดูข้าเจ้าดีอะไรอะโปรไล่แล้วดีเวรอะไรก็เสพอยู่โปรอะไรเนี่ยเอ็ดเดิลมีอยู่เพี้ยนอะไรเปล่าเลยแต่พอดีอะไรสิเด้อเอร่าเลี้ยกูเวรอะไรกูติชาจีจีจีเนี่ยพาเพี้ยนอะไรส่วนนิ่งเว่ยมูเพี้ยนอะไรไม่พาเพี้ยนเออนิ่งเว่ยมูเพี้ยนอะไรส่วนไอ้สิ่งอะมาโลจินซี่ดีลาบารอมนะ รากะขอเรื่องลูจินซี่ไม่ยากมันอะไรเนี่ยเป็นอะไรไหมวิริสติสนิ่งเว่ยเนี่ยแต่แม่มูไปเลยเกี่ยนตัวเอ็ดแต่แม่มูเกี่ยนตัวไปส่วนเองแต่พี่แต่พี่กิริดากาลุ่มยาวลูเรศสิ่งที่ปอลาบีเอริคามาตียาลัญญ์โมยอกตัวไปส่วนที่มีสาบยากาเวรนาปริกะฮะเวรนาเต็นซีโบนิโกหอมมียาวละแต่มันเราดีกันนะครับตัวยอมเสนอเวรนาปริกะตัวดังลูเรตัวเนี่ย เอ็ดรู้มิวยัสสาพยากาดีกันนะครับปาราไบกูข้อนี้ยากูปัจจุบันนานีเดลส่วนพยายามเอาบ้ากายัลลิกขับเบนีรากาปัจจุบันเนี่ยเช่นตารีบูรา
现在的部队也离开了，哦，你看啥不要啊，这样的说了，突然离别了嘛，哦，都看过都看门地人，都看过北亚，都看门地人，都看过，都看过都看门搬家地亚没，不要讲别的嘞，那目的也可以，但那老板讲别的，他说你等那老板北亚没好，都看北的地亚呢，都看地亚，我心心念念地没到了。哦，地头卡罗庙江苏的，他没跟十八位，地没跟十八苏的，渐渐我们来人，你罗的没卡的啥，你比如你罗的的啥，要多少吧啦？啥的啊的啊边，都一年的嘛，新鲜新鲜，而且俺们多少把俺的皮皮的，没呢？好你那个不都好你那嘞？地家那卡把那把好你的，哎那嘛，现在的不那个夜里开人的，年里皮比如。在别的片呢，年龄啊，面面面面拉来的，但那楼嘛，高嘛吧的，但那楼嘛，高呢，除了八仙嘞，也很呐，阿拉达铺，阿拉达没阿拉达铺，表面说的新哦嘞，路面阿多变差嘞，出门是不会一个，苦啥了呀，都八百，我都聊都聊多嘞，啊，现代的不咋，哎，都现代的不咋，都聊都聊多啦的。别你来了没人的不对拉比你吧别你来的不对拉比你哎你妈妈说的呀这个都好的地下来不都好的地下那一年地下都一样哎你看妈妈说的呀跟你当阿不理在地过把他妈有什么屁的哦哇的巴迪毛啊巴迪毛呢哦哇的巴迪毛哎你妈妈说的呀地下好吧的เดี๋ยวเนี่ยน้องจะใช่มาเอ็ดเดียบเว็บบีบีสุดเลยข้าจะรอมาอะคุณอาเปียวเลยคนนี้เนี่ยพี่สาวเนี่ยเช่นตาดีบอกรักกูเอ็ดเดียกันไปกูมามาดาวกันเนี่ยไปกูเนี่ยมาบินยันเนี่ยดีจังตาดีบอกดอไปกูยันน้องเนี่ยอุจิตาดูมามางาพี่ยัยดาวกันเนี่ยสักกูน่าท้องไรน่าจะกูเนาะมาบินยันเนี่ยจีเมียเดียบินยันเนี่ยพี่สาวยากูเนาะไปกูเนี่ยยันน้องดูด้วยยี่ดีนะโยยันตาดีบูดอสินตาดีบูดราขอเรามาที่โยดีอาทิชีบาเวอีต่อยันตาดีบูดอทอสินตาดีบูดราขอเรามาที่โยดีมามางาพยาอีตาวกานันสกาโกไลนานาทองจากุนอมาปิญญาเนียนจีจากุนอมาที่เบกุนายันโอดูด้วยวายันโอดูเทเอกันเอโกอเมียสงอตาสงสินเจพิบาเวอีดีอีโดอายเดมันเนตาดีบูดราทีเดนสินตาดีบูดราขอเรามาที่โยโกมหาปัญญาเอ็ดเดียกาธานีปัญญาญาณจีเดเอ็ดเดียยานัยพระกวาพยามยาสวาดีทบิดีก้องสวามดุยทาชีโรมูเกวาเวตดีเออเชนตาลีบูรดาเอ็ดเดียยาบีเดนนาวไปพิเดเจ้ามยาดีตีมยาบาเดอาเชนตาดีบูรดาจังสุราเจเยเนฮอลุโกมามนะมาโกในมาบูได้ยังจะช้าจังยาดีกูอุจิโนชงบีโรบริเนบันสังงูจวบามีเอตคูโรชิบาเรบริเนบันมาสังเงมาอาเชนตาดีบูรดาดีบาริสวันสาวนายเกิดเลยสุดเอปายเลยโรอุจิโนเนเนจวบาปิติกาโตโมสุรามีชิบุลาเอเทมาบีเดมาปิติกาสุรามาบาอุลาอภิธรรมปิฎกายะอสติอเชนตาลีพุทธราอารมณ์ตีได้ไอ้คนวาเมี่ยคุณน่ะပြောခဲ့တဲ့ကာလအဘိဓမ္မာတရားဖရာဘယ်မှာဟောလဲတာဝရိနာမှာဟောတယ်တာဝရိနာမှာဟောတဲ့တရားကိုနေ့စဉ်နေ့တိုင်းလူပြည်ပြန်ပြီးတော့ဘုသူ့ကိုဟောတယ်ရှင်သာရိပုတ္တရာဟောပါတယ်အကျဉ်းချုပ်ပြီးတော့ဟောတာသင်္ခေပနယလို့ခေါ်တယ်ဘာလို့ခေါ်လဲအဲ့ဒါလိုဟောထားတဲ့အဘိဓမ္မာတရားတွေကိုအရှင်သာရိပုတ္တရာကနေတဆင့်ပြန်ပြီးတော့သူ့ရဲ့တပည့်လင်းတို့သာဖြစ်ခဲ့မှုတဲ့တပည့်ပေါင်းဘယ်လောက်လဲဟောပါတယ်ဟောတဲ့အခါကျတော့မကျင်းမကျေနဲ့ဟောပါတယ်ဘယ်လိုဟောလဲဒါကြောင့်မလို့အခုဦးဇင်းတို့တွေသင်ကြားနေရတဲ့အဘိဓမ္မာတရားတွေဘယ်သူဟောတဲ့တရားလဲလို့မေးရင်အရှင်သာရိပုတ္တရာဟောတဲ့တရားပါသောတော်လေဖျားပေးတဲ့နီးနဲ့ဟောတာဖြစ်ခြင်းကြောင့်ဗုဒ္ဓဝဆနာပါပဲမှန်လားဒါကြောင့်အရှင်သာရိပုတ္တရာရဲ့ကျေးဇူးသည်အဘိဓမ္မာအယပြောမယ်ဆိုရင်အမတန်ကျေးဇူးကြီးပါတယ်
Sare male, biobare, shindari bodra, dee, palauti, nyan, kidale, the kare, oh, logaluma, juan, ide, moris ramashiula. Eri moji de godama, yin names one sheet, sati abin, shindari boda, nyan, ki jauni, sama, abizo, point abade. Huh? Eri ma, the kushiba, dee, eh? Uzendo sarema, badita mida, metsurashi. Pareto? เออปริตันวิดาแม่ปาลีတော်ကြီးရှိပါတယ်အဲ့ဒါအရှင်သာရိပုတ္တရာဟောထားတာပါဘုဒ္ဓဟောတာလဲဟောတာခါစူလနေတိတာနဲ့မဟာနေတိတာဆိုတာလဲရှိပါတယ်အဲ့ဒါအရှင်သာရိပုတ္တရာဟောထားခြင်းဖြစ်ပါတယ်သာသနာမှာအမတ်တန်မြောက်များလှစွာသောပိဋကကျမ်းစာတွေကိုဟောကြားခဲ့ပါတယ်နောက်ကိုယ်တိုင်အဖြစ်အတနစ်တွေကိုထေရကာထာဆိုပြီးတော့လဲမြင့်မြတ်ဘဝဆက်ကြောင်းတွေ ပြန်လေပြောပြထားတာတွေလည်းရှိပါတယ်။ပြောရရင်ပိဋကတော်မူနိကေ9ရမှာအရှင်သာရိပုတ္တရာရဲ့ကျေးဇူးတွေမများဘူးလား။များပါတယ်။နော်။အဲ့တော့အခုပြိဋိဘံစံဃာလေးကြော်ပြောမယ်ဆိုရင်မြတ်စွာဘုရားဝါတော်40ငါးဝါမြောက်ဖြစ်တဲ့နောက်ဆုံးဝါကိုဝေလူဝရွာမှာဝါကပ်ပါတယ်။မှန်လား။ဝေလူဝမှာဝါကပ်ပြီးတော့မှအစဉ်တိုင်းကြွလာလိုက်တာသာဝတိဇေတဝန်เจ้าကိုရောက်ပါတယ်။ အဲ့ဒီချိန်ကမှအရှင်သာရိပုတ္တရာကလည်းပဲ40လေးဝါရနေပါပြီ။အာလုံးတိတဲ့အတိုင်းဖရာတဝါရပြီးလို့တဘိုးတဲလာမှာအရှင်သာရိပုတ္တရာတို့ယဟန်ဖြစ်တာမဟုတ်လား။အဲဖြစ်ခဲ့တာလေအေးဘေးကုနဲ့ဖြစ်ခဲ့တာဒါတို့အစုံမပြောတော့ပါဘူး။အဲ့တော့ဖရာအောက်ဘယ်နှဝါပဲငယ်တယ်လဲ။တဝါပဲငယ်ပါတယ်။အဲ့ဒါလို့40လေးဝါရောက်တဲ့ကာလအရှင်သာရိပုတ္တရာကတွေးတယ်။ဩငါရဲ့အာယုသင်္ခါရဘလောက်ကြံနေ
ตัวเนี่ยเนี่ยยี่ติดจีจูจีเลยตัวต่อเลยคู่เชียงกามามีเกี่ยนบาปเพี้ยนนี่หรอเอ้ยน้อไม่ใช่ที่เพี้ยนนี่ที่เลยเอ้อเนี่ยเบี้ยปกุฎีก็ย่อรอบะอ๋อเสียนตาดีปกุฎีเนี่ยจีไรด้าเนี่ยจีไรด้าชาวปกุฎีตัวเดิมมีอาโกยาจีพิบาปเลย ชินตาดีบูรดาตมาสิจัตุตุกุฮอลัยดาการีตัดติงโดนเนปยมารีอะไรจะใส่เราใส่เลยการีตัดติงเนาะเนี่ยตาบียาตาดนามาตมาสิจัตุสราชีเดชินตาดีบูรดาฮอลัยดาเอริมาการีตัดติงน้องอะไรจะบูใส่เราเดนใส่เดบูกุรีจิจูมียาตัวราจันเนตัวดับันนี้ตระการอนาคตจะยิ่งมียาวน้าชินตาดีบูรดาวจีนูบีโรมาไอ้น้องจูรีเนปียาวตัวราเปล่าสิเดรสุน เสียตองสีเลยไอ้น้องจูบเราสีจีโน่จีโน่จะชาบกุรีมีขวยาพิบงนิวยอนี่ละเอาไอ้น้องสู้บ้างเสียตองเอ็ดเราที่จีจูมีอะไรเสียนตาลีบูดาดีอ๋อไม่เมย์ไม่สาอายุเลี้ยงก็รอมาช่วยตัวนั้นเสียบูรู้เปล่าจ้าหรอมาไม่เห็นละที่ดูเลี้ยงกูเสียงเว้นเสียงรู้เปล่านี่ละแต่ช่วยบกุรีตั้งเอจีเนี่ยปัตย์เองก้าวหน้าไม่เนี่ยไม่เห็นละ โอ้เอ็มอาชีเร่เขมรเนี่ยสนิมยารีตารีตมีเรียนมิวสุตาวงกูจีมาจีไม่เห็นละบดูปอจีอันนี้เราอเมริกีปอมาจารอจีมาจีเมอวิดาบิวายเนาะปานเอ๋บารู้จีมาจีเมไม่เห็นละเอ้ยอะไรมาจีอันนี้เนาะไม่เห็นละเอ็ดรู้เนี่ยสินตารีบูรากะเก่งงามมีเก่ง ประตูหอเรตียานเนี่ยเดียยามเนี่ยงาหอเรตียานเนี่ยเดียยามเนี่ยงาจ้าเมย์สบิโรมาเนี่ยสาพยาทำมาไอ้ดีตัวบาร์เนี่ยสาพยาทวีโรพยาพยาทวีโรเนี่ยสาพยากูทวีโรไอ้ผู้จีนฮะน้าส่งผู้จีนมาพยาลงเกเรตเต็นชีเนี่ยกบาตเต็นกาละอะคุณอาบิโรเนี่ยโนมาเจดีเนี่ยสาพยากันไม่ไรเดเอ้ก็เต็นชีเนี่ยกบาตเต็นจอยเนาะขอรมาพยาป่วยเมย์ ไอ้ที่เจ้าเนี่ยที่เอ็กซ์ดาวก็พิมพ์ไม่รู้ไอ้ที่เด็กก็ทวีโรพยาวุสาผู้เกล้าบ้าเด็กเก๋วันนี้ทวีขอรมาเนี่ยสาวพยาผู้ด่านเนี่ยเส้นตาดีผู้ด่าผู้ด่าเก๋กว่าละมากว่าละเปล่าเลยผู้เกล้าเลยแต่เดินเชี่ยกบ้าแต่เดินกันเลยกันทวีโรพยาวุผู้วีโรพยาวอาวุผู้วีโรป่าเรามีเด็กพี่เกล้าบ้าพยาเนี่ยทวีโรกู ปรินิพพานสังเวียนผิวบาพยาสุดอพยาสุดาก็สมมติว่าตัวสกาเป็นพี่เลยไม่เห็นละเอ้ยเป็นนิพพานสังโนลูกพี่เองเลยเว้ยไม่ใช่อายุสี่เดือนปุ๊กเดียวพี่มาบ่ฮะพยาดีจริงจริงสุดพี่เลยตีร่างกายเนี่ยลูกท้องกันเนี่ยบ่ฮะอารมณ์เป็นอะไรกัน
เฮ้ชิดาปรินิพพานมาสั่นเนี่ยองค์นี้ส่วนเลยตันเตยาวุกุชิมวันยาอย่าเอาเมสรอกญาสาพะยาชิดาตาริบุตรเตนเบยะมาปรินิพพานสั่นมาเลยมามาตะบี้รอเยพวายาไตคันนาละกะยัวเนาะไตคันมาเบตะบี้รอปรินิพพานสั่นเมพะยาเอชิดาเกตุตอปุคคงาพะยาตาธนามานองปอบุมะผิดไหนเนาะบุทีรอตินเยนองหนอญีรอนี่กูตินเตยาฮ้ออ้ายมาเตยาดิฮ้อเปีย ตะโกรีอมโยมโยปะปะพี่တော့มาอสินตาริบุตรจั่วบาเดนอกก็อสินตันนี้ตะคาเดบโลมะโกตะคาเดมะกုံไหนเนี่ยอสินตันนี้เนี่ยเมียสาเอ่อสินตาริบุตรนอกก็ไล่ตะโลเนี่ยอสินตาริบุตรตูพวายาไตคันชื่อเดยวานายาไอ้มาตู้เยอุปติตาลูกอุบยีวตะบ่เนาะเอตู้เยตู้เยบ่าลูกตูเลเข้าได้มะล่ะอุบยีวตะสุดะตูเลก็ไอ้มาซ้อกะซานนี้เนี่ยอุจีเนี่ยด้วย แกงาดูนี่เมอพวาสิล่ะสิบาเดพะยาตั้วเปียวบาจีล่ะเดเอดินี้ญาติมาพวายาไตค้ามาตะญะณีเมอะล่ะเนียชิ้นเล่นท้าบาตังกาป้า900เลยป้าเดสรอกพวาจีจันมีลีก็ตั้วเปียวจัญญัญพันมันอพวาก็เลยต้วยเดสรากะรอมีบ้าเนี่ยตาทมี้เยเมตตาลีอ๋องะตาเปี่ยวตั้วไล่ตาเนี่ยป้องเมียสว่าเปียวให้เนาะ 40 ลีเนี่ยอะคู่มาป้อล่ะเดเอกันดาหลูเมียทั่วฉินตะละไม่รู้บีบ้าเนี่ยตาทมี้เมียนบ่งเลีกูเปียวดา บา တကယ်ဆိုရင်သက်တော်အားဖြင့်ပြောမယ်ဆိုရင်ဗျာသူတို့ယဟန်ပြုတဲ့အချိန်နဲ့ပြောမယ်ဆိုရင်80ကျော်80နာရောက်နေတော့ပါပြီမှန်လားအဲ့တော့ဒီလောက်အချိန်ကြီးမှမိဘကဘယ်လိုမြင်လဲဆိုတော့တားကိုတားလိုပဲမြင်တာအိုတယ်လို့မြင်လားမမြင်ဘူးဗျာအဲ့အဲ့ဒါလို့နေရာထိုင်ခင်းနေပြင်ထားဆင်ထားအရှင်သာရိပုတ္တရာကြွလာအဲ့မှာဝမ်းသွေးတွေသွန်းနေနာမင်းကြီးလေးပါမလာဘူးလား พี่กินกันนบีก็จีอานอตะจามินีลานอกตะกะพญามาจีดีลานอกซ้องจะมะเน่นายน้อตู้เยต้าผิดเดส่งดาโหเมยละแห่ชิดาส่งดาบะโลดิผิดนี่ดาเลยอ้าน้องน้อยนี่ไม่ก้าวหมูนี่บ่าวเมยบะสิอ๋อเอ้เมรอยอะล่ะส่วนเนี่ยโหต้ารอยชื่อเลยตั้วพี่รอเมยบ่าสรุปมาชินตาริพุทธาท่านตั้วเมรอยบาเกษะตรงบ่าจ่องดีเฉิงนี้ลาดาตรงสรุป ตาหูลาตุ่ยดาเด้เมียบะสิอู้อคุณลาลาดิก็บะดูดิแลโลเมยดอมานัมมินีเลบ้าสรดาเมรอยีเด้ตาดอรู้เยอะยันซ้องอะสิ่เมเด้มาเห็นล่ะครับเอ้ตุ่นอกลาเด้ตะจามินีสรดาแลตาดอรู้อั่วเปียวเมสรเนาะโกยิงกะเลอะสิ่มาเว้เด้นอกซ้องลาดาก็นอกซ้องลาก็ดอเมรอรู้เยพะยาแลผิดเสียแลผิดเด้มหาภิมายีดิลีเด้นี่บ้าอู้ตากะ အမေတို့ရဲ့ဖရာတက်တောင်ဘုံကြီးကိုကြီးသလားဩမေတို့ပြောတဲ့ဗြဟ္မာကြီးတွေဆိုတာတားတို့ရဲ့ဆရာဖရာမွေးတုန်းကဒီကလေးလေးကိုခံယူတဲ့နော်ကလေးထင်းအစင်ပဲရှိပါတယ်ဆိုတော့မှတခါတည်းမေတို့ကြီးကခါတည်းကိုသားရဲ့အစင်ကိုတိတာနဲ့သားရဲ့ဆရာရဲ့အစင်ကိုပါလဲတိသွားတယ်အဲ့ဒီကနေမှတခါတည်းမေတို့ကြီးကိုတရားဟောဖို့သိမိစိတ်တွေနူးညံ့သွားပြီဆိုတော့မှ လောကစကားပြောမယ်ဆိုရင်တော့ပုဂ္ဂိုလ်မြင်မှာပါလေဟဲ့ဒါပဲเนาะပုဂ္ဂိုလ်မြင်သွားပြီဘုရားအင်းမိမိရဲ့သားပေါ်မှာကြီးညိုသွားပြီမိမိရဲ့သားရဲ့ဆရာဖြစ်တဲ့ဘုရားပေါ်မှာကြီးညိုသွားပြီဆိုတော့မှမလုပ်လိုက်တာလေတရားဟောလိုက်တော့မေတော်ကြီးတရားသူတော်တဲ့ဗန်ရသွားပါတယ်အဲ့ကြောင့်တော့မှပြောတာတော့ဩသားရဲ့ဒီလောက်ကောင်းတဲ့တရားဒီလောက်ကောင်းတဲ့အမြိတ်အရာတာအမေကိုအခုမှကြွေးရသလားအခုမှပေးရ
อะไรสบายหนอเราไม่รู้เพี้ยนอะไรเวลีเกาหลีกูจะเรามาหนีเลยเกาหลีเพื่อตัวอะไรเอ้อเดี๋ยวหายตัดดีไปไม่นะเอ้อเดี๋ยวเนี่ยมูลนิธิชีมาฉันตารีบูรากันเกะตั้งอะไรสิเวสุดท้ายมาเต้ามามาเลยเชื่อมยาดูพี่อะไรใครกันมุสิกันมโนกันมาดีสิคนเราจะบ้าเลยงับปีนี้มาสนุกไหมสุดท้ายเชื่อมยาเชื่อมยาใครกันมุสิกันมันได้เสีย แต่คุณมาไม่ใช่บ่าวพี่อ่ะเดี๋ยวเราก็จะใช่มาบ้าแต่ที่ข้ามาพี่อ่ะสบิดอ่ะไอ้ที่มาเต้ามันเราเส้นเส้นตั้มมาบ่ายเดือนวันซ่าสรุปแล้วสังเกตถ้าไอ้ที่มามีจีอะไรโอ้ขาดไปเดือนแท้เราสูงเนาะอนุปาจิตติตาปรินิพพานสังเกตบาร์เลยเป็นเส้นยาจีเลยอาเซียนตารีบูดาเส้นยาจีบ่าเนาะไอ้อะไรมาเส้นตารีบูดาเนี่ยเมรุพี่เดือดรูปาตารีปูนีมาจีอะไรไอ้มาพี่อ่ะตัดดีง่ายอ่ะ
ya mata di ngaya lo bare tajaming alap jata ngaya mada ngaya alo natao. Jata di mada di natao ne, sindari buddha ye, tadu kita nati ben lo bare. Nasun cua, cua bido usino piolai jame suyin, datori jangye bare. Hari jangye dene? Adi datori ku, yisin ne, sinso naga, yudwa bido payat, yudwa, nyasa payaga, adi ma. สุบิดอมยัสสาพะยะอศีลาริโพละกุงจีซูดิเปาะปะปิ้วปะพี่ดอมะไอ้มาอ๋อบาผิดตะเลซีรีซีรีเนาะตัดดอริโกไอ้มาซีรีเตแก่บาดิย่อมะสโลชิยบะลောက်เป็นญานอาภิญจีมาเดอศีลพะยาเป็นผิดดอแลเวนาวซงเนาะบาผิดจะยะตะเลบรินิพพานสัญญายะบาดิอะยะสกาเนเปาะยินมรณะนาวซงเบเน Alam cung jaya bari. Ado biar mesuruh sih. Tada nama. Tada nama lu mama. Dawari ne tisi nene. Asim ya ji betul eh. Asim tari bodoh. Di asim tangu ya tuara di. Acau me ya rala. Acau kau nu ya rala. Ayah usunu dua di. Cody ada gu. Na yubi de cinga sa biro. Oh asim ya ji kedo nyan ji bosuye. Ngaru tanah malay nyan ji jang parmi di. Aru susah yang mata bah, tercah masih robala. Jinu yang ne ya thaya mah, mahu pene jinja ya mah. Alu jaya mana? Thaya mana? Uzinu dulu di sendari bodo daya tunggu, nalung mubiro. Jinu yang na mnyata maka kuren kuja jinja atau nainja tapiin. Ria dulu mnyati semian tuare kiri tak kongkan le arat kubangu kuren kuja. Banyu semian nainca pasi kondri. Tayang bodo tambo di dami bida mata diyo. Aho no data tu data aho no damasi denang. Yozino maga yao niya au shiang bian wei au lan sun zun luen de lulu achin au no mu miya swabhiya di. Dami bi shi nao sin liya pshitan bia di sasa mano diya dabo do go lagao. Dama ta diyo bi diya da yi da kan bi ta di in a swabaga do go lagao. Diyan bodo bodi man nang khan wa miya wei kurain sa chun ti miya no mu bi di pshi yue. Tambo di tai tam ya wini ya gom yu ha le po ti zi ro mu ke le vi. Tata zi na ta au mi na tambo di man we. Aum lan suen suen luen de lu lu tu au no mu niya swab ya yi. Tu da dan de ya ta ma o wa da gu jya ya shun biyo ta ro ta mi ro pshi ya jindi. Tu da dan de ya ta ma o wa da pshin ni niya shun biyo ta ro ta mi ro pshi ya jindi. Aho no kutwe kura kuju patapshin kuma kune owam yao wei jibadaka. Dhamma saintanan dhamma tadashi nao savi pshibya niyan diya mango. Pan pan kwe wei jian siwi niya jindi. Aho no kutanan duin nyanyang lin yu shinga shinga o aya wei jibadaka. Aho no boku tatawa dunga dui biya alin yao po. Wamiyao shunbyo o ayadobhavi swadaka.